ཡ་ཇུ་ལེ་ཚང་མ་ལ། ཏེ་ནེ་ཉིན་གུང་བདེ་ལེགས་ཞུ་ཡིན། དག་ས་ང་འགྲུབ་ཡིན་ལ་ཡིན། དེ་རིང་ནོ་ཝེམ་བར་ 18 ཏ་རིག་ 2025 སོང་ཡ་ལེ། ཏེ་ནེ་དེ་རིང་ད་དགོན་པའི་ཀ་མ་ནེ་མ་ཐང་གུན་ན་ཞིག་གསོབ་རིགས་ཅི་ཟེར་ཆོག་ད་དགོན་པ་ཞིག་གསོབ་རིགས་ཟེར་ན་ཅི་ཟེར་ཆོག་ད་དེ་ཡག་ཆར་པ་དང་པ་སང་དེ་ཡུག་ཞིག་ཏེ་ནེ་ཡ་རྩིག་པ་པ་ལོག་དོ་ཚང་མ་དག་དེ་ཡག་དུག་ལོང་མང་པ་སང་ན། ཏེ་ནེ་རྩ་སྔ་ལེབ། ཏེ་ནེ་དེ་ཀ་ན་གདུལ་བྱ་ལེབ། ཏེ་ནེ་དེ་ཡུག་ཁ་ལ་བ་པོ་ཏེ་ཟ་མི་ད་ལ་ལ་མང་པོ་བྱུང་པ་སང་ན་དེ་ཡུག་ཆུ་ལོང་མང་པོ་དང་དེ་དག་ས་དེ་ཀ་ན་ཉི་མ་དྲོན་མོ་རག་ཡ་ལེ། ཉི་མ་མ་མི་འདྲ་དྲོན་མོ་རག་ཏེ་ནེ་སྔ་ཐོག་ཕི་ཐོག་པོ་གྲང་མོ་རེ་རག་ཡ་ལེ། དུ་ང་ཅེ་དགོན་པ་འགྲུབ་ཡིན་སུ་དགོན་པ་ཡ་ལེ། ཏེ་འགྲུབ་ཡིན་སུ་དགོན་པའི་ཀ་དག་ས་ཡི་ཀ་ན་འདི་ཡ་ཆར་པའི་སྐྱོན། འདི་ཡག་ཆར་པ་ང་ཚེ་བར་ཆད་ཆར་པ་སོག་པོ་བཏང་པ་སང་ན་མ་ན་ནང་ཚང་མ་ཨ་ཟུག་སོང་། དགོན་པ་ཚང་མའི་ཀ་ཨ་ཟུག་སོང་པ་སང་ན་ཏེ་ནེ་རྩིག་པ་ཚང་མ་ཞིག་པ་སང་ན་དེའུ་ཡིན་ནོ་ཡ་ལེ། ཏེ་ནེ་ཀ་ན་གཟིགས་ས་ཚ་ང་ཅེ་དག་ས་ཡི་རྩིག་པ་ཚང་མ་ཞིག་ཡ་ལེ་ཆར་པས། ཡ་རོགས་རམ་ཐོབ་པའི་འགྲོ་ཐོབ་པའི་མི་འགྲོ་ས་ལེ་འགྲོ་ས་ལེ་མི་འགྲོ་ཚང་མ་ཐོབ་ན་ང་ཅག་མཉམ་པོ་ཐོབ་པའི་འགྲོ་ས་མ་རག་ཏེ་ནེ་ཐོབ་ན་ཏེ་ནེ་ང་ཅི་དགོན་པ་ནང་ཡུལ་ནང་རང་ཁྲག་ནང་ཏེ་ནེ་དེ་ཟུག་གི་ཟུག་མ་ན་ནང་མང་པོ་མང་པོ་ཞིག་ཁག་ཏོ། སྤེ་ཡོང་ན་ཡོད་བབ་ཡོང་ན་ལོག་ལ་ཡོང་ཁ་ཡོང་ན་ཀུན་ན་ཡོང་ཟེར་ཆར་པ་ཡོང་ན་ཀུན་ན་ཡོང་ཟེར་ནོག་ད་དེ་ང་ཅི་དགོན་པའི་དག་ས་ཡི་ཚང་མ་ས་པ་བཅོས་ན་ཡིན་ནོག་དུ་རྩིག་ཡིན་ན་ཡིན་ནོག་ཡ་ལེ། ཏེ་ནེ་ཀ་ན་ཙ་པིག་ཞིག་གཟིགས་འབུལ་ལ་ཕུལ་ཏང་ཉེ་ཞ་ཡང་། ཡང་ཉེ་ཞའི་བཀའ་བཀྱོན་ན་ན་འཇག་ཞིག་ཡ་ལེ། ཏེ་ནེ་པ་བུ་བུ་མ་བུ་པ་བུ་མ་ཕུ་ད་ལ་བུ་མ་ཕུ་ད་མཆོད་ཁང་བཞུགས་འདུག་ཟེར་ཅང་ཡ་ལེ། ད་དེ་ལ་ང་མཆོད་ཁང་མ་ན་མི་བཞུགས། དེ་ཀ་ན་མཆོད་ཁང་པོ་ང་ཞའི་ལྷག་ཆུང་པོ་ཉེ་ཞ་གཟིགས་འབུལ་ལ་ཕུལ་ལེད། ཡ་ལེ་དུ་ང་ཞའི་དགོན་པ་འགྲུབ་ཡིན་སུ་དགོན་པ་རྟེན་ཕུན་སུམ་ཚོགས་པ་ཀྱག་ཡ་ལེ། ཏེ་ནེ་ཨི་ཟོ་ཅིག་ཉན་ཐོང་པོ་གཟིགས་འབུལ་ལ་ཕུལ་ལེད། དེ་རིང་མཆོད་མེ་ཕུལ་ལེད་དེ་ཀའི་མ་ནེ་ས་ཁག་མི་ནེ་ 15 20 མ་ནེ་ས་ཁག་ཏེ་མི་ནེ་མང་པོ་ཤག་ཆ་ཞང་དུས་མེད་པ་ནོག་ཡ་ལེ། ཅི་པ་མེད་པ་ནོག་ཟེར་ན་དུས་པོ་དུས་ཡ་མེད་པ་ནོག་ཚ་རག་དོ་ཟེར་ཁན་ཅིག་ཉེ་ཞ་ཚོར་ཏེ་འགྲོ་སན་ཏེ་འགྲོ་གཟིགས་སེ་འགྲོ། ཚ་རག་དོ་མ་ན་དེ་ལམ་ཅིག་སྐྱིལ་ཆེ་ནོག་ཡ། ཧི་ལིང་ཧི་ལིང་ཅན་ཅིག་ད་འདི་ཀ་ན་ང་ཅག་ཡི་ཚང་མ་རྩིག་ནི་ནོག་ཡ། དེ་ཐོག་ཀ་སེ་དེ་ཡག་ཐོག་དུ་རྡིབ་སེ་ནོག་ཡ་ལེ། ད་ཡི་ཚང་མ་ཅོ་ནི་ནོག་ཡ། ཨ་ན་དར་ཆེན་པོ་ནོག་འདི་ཀ་ན་ཏེ་ནེ་ཁོང་ད་མི་མང་ཆེ་བ་འཛོམས་སེ་ནོག་ཁ་ཅིག་ར་ལུག་ཆ་ཁག་ཁ་ཅིག་བ་ལང་ཆ་ཁག་ཁ་ཅིག་རྟ་ཁྱོང་ཆ་ཁག་ཁ་ཅིག་ལྷང་ཏོ་ཁྱོང་ཆ་ཁག་མཛོ་ཁྱོང་ཆ་ཁག་དེ་སོང་པ་ས་ན་མི་མང་པོ་རང་འཛོམས་མེད་མ་ནོག་ཡ་ལེ། ད་དྲན་ནེ་འདུག་ན་མ་ན་ཏེ་ནེ་དྲན་ན་དྲན་མ་དྲན་པ་ཅོ་ནོག་ཡ། ཏེ་ང་ཅེ་དག་ས་ཚུགས་པ་འགྲུབ་ཡིན་ལ་ལ་ཕྱི་ཅོ་ནང་དྲན་མ་དྲན་པ་ཅོ་ལྟ་རོ་ཡོད་ཁན་པོ་ཡོད་དེ་མེད་ཁན་པོ་མེད་དེ། དག་ས་ཚུགས་པ་ཅོ་ནོག་ད་སྟིང་ན་ནི་ཅི་པ་ད་ལམ་ལེབ་ཚེ་ན་ཡང་ལམ་ལེབ་པི་ཁྱི་ལ་ཡང་རྒྱུ་ཆ་ག་ཉོ་ན་དྲན་ནེ་ཆད་པ་ག་ཆ་དེ་ན་པ་ཏ་མེད་དེ་ཡ་དོ་ནི་ང་ཟེར་མི་ཐུབ། ཞུ་མི་ཁྱུ་དེ་ཡ་ལེ། ཏེ་དག་ས་ཡི་ག་གྲལ་ཆ་ཏང་ནི་ནོག་ཡ་ལེ། ཏེ་ནེ་འོ་ལེ་ཏེ་ནེ་ཡི་ག་ན་ཡང་ཡི་ག་ནོ་ནོ་ཨ་རེ་ཡི་ག་ནོ་ནོ་ཞིག་ཡོད་པ་ཡ་དུ་བ་དེ་ག་ཁོང་ཚེ་རིང་པའི་ནོག་དེ་ཡག་བང་རྒྱུགས་སུ་མེ་ར་ཐན་ན་བང་དང་ང་དང་པོ་རང་རོག་ད་ང་མཇལ་དར་ཞིག་ཀ་ར་འཛིན་པ་དེ་རིང་ལག་པ་ལ་ཀ་ལག་དགོས་པ་དེ་ཞིག་ཡང་ཞག་ཞིག་ང་ཡི་དུ་ཡོད། ད་ཁ་ཏག་ཤིག་སྐར་ཆེན་ང་ཞག་ཞིག་ཞག་ཆེ་མི་འཛོམས་སེ་ག་མེད་ན་ཡང་དེ་ངོ་ཆེ་གང་ངོ་ཆེ་ལམ་འགྲུལ་ཚ་ཚ་སྐར་ན་ཅང་ནང་ཏག་ཞིག་མི་ཅོ་ཡ་ལེ། དེ་ཕི་ཏེ་ནེ་ཀ་ན་ཨམ་ཆི་ང་ཅི་ཨམ་ཆི་འདྲི་མི་སེ་ཨམ་ཆི་བཞུགས་སུ་ནོག་ཨའོ། ཉེ་ཞ་ཉན་ཐོང་གཟིགས་སེ་འགྲོ་སན་ཏེ་འགྲོ་ཚོར་ཏེ་འགྲོ་ཏེ་ང་ཅི་ཡུལ་ལ་ཨམ་ཆི་སྒོ་དོམ་ཡོད་ཟེར་ང་རུ་ཁོས་ཆོ་དོ་དོ་ཨམ་ཆི་དུ་ནོག་དེ་གཞུང་པེ་དུ་ནོ་ནོ་ཞིག་ཡོད་དོ་ནོག་གྲ་ལུ་སུམ་ཁུར་ཁན་པོ་དོ་ཨམ་ཆི་ཉང་ཞེ། ཏེ་ནེ་དོ་ཁོང་ང་ཅི་ཡུལ་ལི་ཨམ་ཆི་ཡིན། ཏེ་ནེ་ཁོང་ང་གོར་མེན་ན་རུ་ཀེ་ཤང་ཅོས་པིན་པ་ད་ཉེ་ཞ་སན་ན་གོར་མེན་གཞུང་སེར་ཀ་ལ་ཐུགས་རྗེ་ཆེ་ཞུ་ཅན་ཡ་ལེ། ཡ་ད་དེ་ཀ་ན་ཆ་ལུག་དུ་བ། ང་ཆ་འཐུང་མེད། ང་ལ་མ་ཅོ་ཁན་ཆ་ཅི་འཐུང་ཏེ་ནེ། མེན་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 ང་མི་འཐུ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 ང་། ཇུ་ཇུ་ཇུ། ཡ་ཇུ་ཚང་མ་ཏེ་ཐུགས་ཏེ་ཀ་ལག་འགྲུལ་ནི་ནོག་ཡ་ལེ། འོ་ལེ་ཏེ་ནེ་ཡང་ཨི་ཟུག་ཅང་ཟེར་ཆེན་པ་ཟེར་མི་འོ་ད་གང་ལ་ཆེན་ཅང་། ཏེ་ནེ་ཀ་ལག་བཏང་སེ་གང་ལ་རྒྱལ་བ་ཆེ་འགྲོ་ཟེར་ཁན་པོ་ནི་ང་བརྟག་དཔྱད་ཅོས་མི་ཡ་ལེ། ལོ་གཉིས་སི་སྔ་ན་ཏེ་ནེ་གང་ལ་ཧྲན་ཏེ་ཆ་རུག་ཡ་ལེ། ཉེ་ཞ་སང་གཟིགས་ན་གཟིགས་ས་ཛད་གང་ལ་ཀ་ལག་ཆ་བཏང་སེ་ཡི་ག་ན་མ་ནེ་ཞིག་བཞེངས་སེ་མ་ནེ་ལག་སྐོར་པོ། འོ་དོ་གང་ལ་ཆེན་མ་འདུག་སང་གང་ཆེན་ཅང་སུ་ལུ་ལུ་ཆེན་ཅང་བཏང་སེ་ང་ཅང་ཅང་ཕ་རག་ཆེན་མོ་ཡ་ལེ། ཏེ་ནེ་ཨ་ད་ཨ་ཟུག་པོ་ལང་ས་སོག་ལ། ཡ་ལེ་ཏེ་ནེ་ནང་པའི་ཇན་ཌ་རྒྱལ་སོང་སོག་ད། ཡ་ཇུ་ཡི་དོ་ཅིམ་ནེ་གཟིགས་འབུལ་ལ་ཕུལ་འདུག། ང་ཅེ་འབྲུག་བིང་སི་ཡུལ་པོ་ནོག། འདི་ག་ན་ཏེ་ནེ་ཝའི་ཕའི་ཕོན་པོ་འདི་ག་ནོག་ཡ་ལེ། ཏེ་ནེ་ཝའི་ཕའི་ཕོན་པོ་ད་ལོ་ཅོ་ཁན་ཅིག་སྐྱོད་གཞུང་སར་ཀར་ལ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅན། ད་ཡོག་མ་ཡོག་འཁོར་ལ་ཟེར་སེ་ཀ་ཅིག་ཡང་ཝའི་ཕའི་ཡོད་དོ་ནི་ཏར་པོ་ཚིག་སེ་འདུག་ལོ། མགྱོགས་པ་ཏར་ཀལ་ཅན་མོལ་ལ་རག་ཡ་ལེ། དོ་མགྱོགས་པ་སླེབས་ཨིན་སེམས་སེ་རེ་བ་ཨིན། ཏེ་མང་པོའི་ཞུ་བ་མེད། ཏེ་ནེ་ནོར་འཁྲུལ་ཡོད་ན་ང་དགོངས་པ་སལ་ལ་མཛད་ཡ་ལེ། ང་འདི་ག་གྲལ་བུ་དང་ཀ་ལག་ཐ་ནི་ལོ་ཡ་ལེ། ཡ་ཅིག་ཅིག་ཀོ་རེ་ཟིང་དང་ཀོ་རེ་ཙལ་ཁན་དག་ད། ང་ཐུག་མེད་ཐུག་མེད་ཐུག་མེད། མ་ཐུག་མེད་ད་ཐུག་ཆ་མ་ནག།